ကွဲစင်ကဒီနေ့ကွာတာဖိုင်နဲ့နောက်ဆုံးကွဲစင်ပြန်တော့ဟိုဘက်ကလိတ်တုံးအောင်အတင်းဒီဘက်ကတိုက်ကားအတင်းပါဒီဘက်ကအဝါနဲ့တိုက်ကားအတင်းပါဟိုဘက်ကအနက်နဲ့လိတ်တုံးအောင်အတင်းပါကွာတာဖိုင်နဲ့တုံးဘွဲ့ခတ်ပြီးပါပြတုံးဘွဲ့ခတ်ပြီးရဲ့ချိန်မှာတက်သွားအတင်းရတော့ညောင်လေးပင်အတင်းရဲ့ ၄တောင်ကန်တင်းရနော်၄တောင်ကန်တင်းရညောင်လေးပင်အတင်းရတိုင်တိုင်အတင်းရ၃တင်းတက်သွားပြီဘာလို့စင်မီဖိုင်နဲ့မနေ့ဖန်ဒီဒီ၄တောင်ကတင်းတဲ့တိုက်ကားတင်းနိုင်တဲ့တင်းနဲ့ဆို၄တင်းဖြစ်သွားမှာပြန်နော်၄တင်းမှာမနေ့ဖန်ကြစင်မီဖိုင်နဲ့ဦးစင်မီဖိုင်နဲ့နှစ်ပွဲတတရားလူပွဲတစ်ပွဲဖိုင်နဲ့တစ်ပွဲ၄ပွဲမနေ့ဖန်စုပွဲပွဲခန်းတိုင်းနဲ့တခါတည်းအပိတ်တက်ပါဘာမနေ့မန
ဆုံးပွဲစဉ်ပြန်เนาะဟိုဘက်ကလက်သုံးအောင်အသင်ဒီဘက်ကတိုက်ကားအသင်ပါ quarter final 3ပွဲခတ်ပြီးတဲ့အချိန်မှာတော့လိုင်းတိုင်အသင်ကတက်သွားပြီเนาะညောင်လေးပင်အသင်တက်သွားပြီ၄တောင်ကန်အသင်တက်သွားပြီเนาะ3အသင်တက်သွားပါပြီဒီလက်သုံးအောင်အသင်နဲ့တိုက်ကားအသင်နိုင်တဲ့လူက semi final နောက်တဲ့၄အသင်ထပ်ဖြစ်ပြီလာတော့နိုင်တဲ့အသင်တစ်အသင်ထပ်ပေါင်းအောင်နဘန်ကြာဆီမီဖိုင်နယ်ပွဲစဉ်နှစ်ပွဲရဲ့ကွာတက်တရားလူပွဲတစ်ပွဲရဲ့ဖိုင်နယ်တစ်ပွဲရဲ့စူပါပွဲခဏရဲ့အင်းပါပါဖြစ်တဲ့အကြောင်းသတင်းကောင်းပတ်အပ်ပါနော်ကဲပွဲစဉ်စတော့မှာဗျာနော ဘက်ကလည်းမြန်မာလူ့အစဉ်ကစားသမား2ယောက်နဲ့အောင်ပိုင်နဲ့တော့ဟိုဘက်ကလည်းမြန်မာလူ့အစဉ်ကစားသမား2ယောက်နဲ့ပဲလာနေတဲ့ပွဲတော့ကြည့်ကောင်းပြီဗျာနော်ပွဲစပါပြီလိမ့်သုံးပေါက်အသင်းစပစ်ပါဝမ်လက်ပါတိုက်ကအသင်းမှတ်စရပြီနော်ဝမ်လက်ပါဝမ်ပါလက်သုံးကောင်စားပစ်ပါ
1 over，雷东哦，得没得，你那1 over。1 over，大家稍微变下，喏。 大家等稍微变下，喏。2 over，2 over。2 over，大家等稍微变下，喏。2 over。 大家在麦上，你那3 over吗？1 over。1 3 吧。 2 over，2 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 over
3-2-3-1.
32ပါ32ပါ等我先杀的吧我的杀的杀吧我要 3-5 吧你等我先杀的5吧你等我过来的杀的他爆完了没有你高嘛的他们第一点叫起来快好吧大家好吧讲话人都不辛苦快点再练一下是吧快好慢点吧好的呀是不是不太好吧快吧快吧！
ိုက်ပါ꽈디사베탑빠와요เนาะ11ไฟบา96ก็ป่าวนะ사베เนาะ11ไฟบาไฟ11บาไปบาเลข3บอลเซ็นซับไปบา1 5 5 5 11บาไทเกอร์เซ็นซับไปบา1 5เอวันไพ่บาเลข3ออกเซ็นซับไปบาวาเฮ้ยวาไฟ11บาวาวาเฮ้ยไปบ่าต้อมบ่าเนาะว่าชิกะอ๋องเล่ท่องบ่รู้ว่าเนเบนาร์เดท่องไปเลยตลอดยิก้าวบ่าเนาะดีเนาะดูไฟบ่าได้ต้องหมดเส้น12หมายเอาไว้เนาะไทกาเส้นตาบ่าบ่าไปบาเฮ้ยเฮ้ยไปตีบาไปตีบาเฮ้ยไปบาไปบาไทเกอร์เดินซาไปบาวันวาเฮ้ยทูพาทูไพ่บาวันวาเฮ้ยก้าวมาเนี่ยฮู้ฮู้ไพ่บาท้ายเนี่ยก็ปีว่าแล้วเนาะกว่าได้สับไปตลอดก้าวมาเลยห่อไผ่บาลาลาเฮ้ยได้อยู่ตัดต่อไปเนี่ยควายไผ่บาเลยต้องเอาเส้นควายออกไว้เนาะลาลาเฮ้ยไพ่ไพ่มาไทเกอร์เซ็นซับไปบาแม็กกี้ว่าฮาวายเนาะต่อมาเนี่ยอโจเล่ท่องมาคือ10ไพ่มาไทเกอร์เซ็นมัดตับเนาะ10ไพ่มาไฟ10บาตันตายอ่ะมากูโมเซ่ดูเนาะเซมิไฟนอลเนี่ยตัดออกไปแล้วมันน่ะพวกเราเลยอาบิไล่ออกเนาะเกมเซ10บา15แมตช์6แมตช์เนี่ยปฐมปวยเซนโหเลข3กองเซนนายยาชิตัวบาเนาะไทเกอร์เซนโหดุริยะปวยเซนโหเซเลสซ่อมเนี่ยชิชุไปบาโอ้เดี๋ยวจะให้คณะนี้เปลี่ยนด้วยมั้ยครับเนาะ